ምን ተለቪዝዮን ኤረትርያ ሰላመቼ ዲብ አቀድም፣ እግል እለ ሳዐት እለ ዱሉይ ለህለ አክባር ቀበት ዐድ ወካርጅ እቀድም እኩም። ከትሰልፍ ለዐባይ አርእስ ለአክባር። ረኢስ ኢሳያስ እግል ፍንቱይ ልኡክ ጃፓን ትከበተ። ውዛረት ዓፍየት ፍድይት ሕማም ያብሶ እግል ተአንብት ቱ። ዲብ ሐጋት ዝላም እት አብያት ወንዋይ መደረት አጅሬት። ጀልበት ጣርቅ ቀድየት መርከብ ኢራን ሐል ገብአት እሉ። ኡጋንዳ ሕማም ጥጋዕ እግል ራቀቦት ሸክ ህሌት። ሩስያ ብቆት ጣይረት ሳደፈት። ረኢስ ኢሳያስ አፈወርቂ ዮም 15 ኦጎስት ቀደም አድሐ ምስል ፍንቱይ ልኡክ ረኢስ ኢሳያስ ረኢስ ውዘራእ ጃፓን እንዴ አትከበተ ሀድገ ምስሉ። ፍንቱይ ልኡክ ረኢስ ውዘራእ ጃፓን፣ ረኢስ መሕበር እቅትሳድ ወዐማር አፍሪቅያ ሚስተር ታትሶሮ ያኖ ክምሰልሁመ ናይለ ቀደም እለ ለዐለ ናይብ ወዚር ካርጅየት ነፈር ቤት ጎማት ሰፊር ያሺፎሚ አካሙራ ለከምክም ወፍድ ቱ። ምስል አትቃዐት ሀገር ለገብአት ጎማት ረኢስ ኢሳያስ ጃፓን ምስል እተ መንጠቀትነ ክልቀት ለህሌት ናይ ሰላም መዓወነት ሓለት እት ዐቦት አፍሪቅያ እብ ዓመት ወፍንቱይ ህዬ እት ተጠውር ቀር አፍሪቅያ ዶር ዐቢ እግል ተህለ እግለ ሰእየት ክምሰል ገብእ እሉ እተ እንዴ አሸረ፣ ኤርትርያ እግል ናይ ሕበር ሽርከት እግል ጠወሮት ባክት እስትስማር ክምሰልሁመ እትሊ መጃል እሊ ለገብእ እጅትማዓት፣ ዲብ እሊ መጃል እሊ ለገብእ አሽቃላት ንቃሽ ወደው። እት ደንጎባ እት ግርበት እሊ ወርሕ ጎና ጃፓን ለገብእ እጅትማዕ ሕበር አፍሪቅያ ወጃፓን ለከስስ አፍካር ትባደለው። ፍንቱይ ልኡክ ጃፓን ዐዱ ምን ናይ መንጠቀት ወመትሰዳዳይ እንዴ ሐልፈት ምስል ኤርትርያ እተ ለገብእ ሸራከት ወመትሰዳዳይ እግል አደቀቦት ዱሊት ክምሰልተ አከደ እግሉ። ዲበ እጅትማዕ እብ ጀህት ኤርትርያ ወዚር ካርጅየት አሰይድ ዑስማን ሳልሕ ሓድር ዐለ። ውዛረት ዓፍየት እት ለመጽእ ወርሕ ኖቨምበር ወዲሰምበር እት ክለ ወጠን ሐዳስ ፍድይት ሕማም ያብሶ እግል ልግባእ መዳላይ ገብእ ክምሰል ሀለ አፍሀመ። እተ ውዛረት መስኡል በራምጅ ፍድይት ወጠን አሰይድ ቴድሮስ ይሕደጎ፣ ምን ሙዴርያት ስነይ፣ ገሉጅ፣ ሃይኮታ፣ ፎርቶ ሳወ ወጎኘ እግል ለመጽአው እዳርይን ወብዕዳም አፍራዐት እት ዮም 13 ኦጎስት እት መዲነት ሰነይ እተ ለሀበዩ መምርሕ ሽቁል፣ እብ ሰበት ለበርናምጅ ወዶር ሰብ ሽርከት እብ ፋይሕ ሐብሬ ሀበ። ሕማም ያብሶ እት ድዋራት መዕጸይት ምድር ለህለያ 26 ድወል አፍሪቅያ እተ ለአደምዕ ክምሰል ጸንሐ፣ ገሌ ክፋል ዐድና እትሊ ባካት እሊ ሰበት ህለ፣ ምን ወክድ እት ወክድ ለሕማም ክምሰል ልትረኤ ለሸርሐ አሰይድ ቴድሮስ፣ እሊ ምን ሒን እት ሒን እት ግዋሬና ድወል ለልትረኤ ሕማማት እግል ዳፍዖት ውዛረት ዓፍየት እትሊ ሽሩሕ ለሀላ፣ ምን ሐተ እስክ 30 ሰነት ለዓማሮም ቅያስ 3 ሚልዮን መዋጥኒን ናይ ፍድይት ኤታን ፋግር ክምሰል ሀለ ሸርሐ። ለበርናምጅ እት ከርስ ክለ ወርሕ እት ክልኤ እንዴ ትከፈለ ክምሰል ገብእ እንዴ አሸረ፣ እብ አቃሊም ግብለት ወቅብለት በሐር ቀያሕ እንዴ አንበተ፣ እት ለብዕድ አቃሊም ክምሰል ልትመደድ አከደ። አሰይድ ቴድሮስ እንዴ አትለ፣ ለፍድይት እት ለሸዐብ እብ ሕበር ለነብር እቱ፣ ክምሰል ኩልያት፣ መዓስከራት ወጀዛይር ክምሰልሁመ፣ ለሰብኮ ወለሳግሞ መዋጥኒን እት ለሐድረው ክምሰል ልትሀየብ እንዴ አሸረ፣ መሻረከት ሸዐብ ወሰብ ሽርከት እግል ልዕበ ወልትደቀብ ትፋና። እት ፈርዕ ውዛረት ዓፍየት አቅሊም ጋሽ በርካ መስኡል ከደማት ዓፍየት ወዓይላት አሰይድ ብርሃነ አብርሃ እብ ጀህቱ፣ እብ ፈድል ላብ ትሉሉይ ገብእ ተዕቢኣት ፈሀም ወፈዛዐት ሙጅተማዕ እት ዓፍየት መትወቃሉ ወመትመዳድ ክታበት ክምሰል ለዐበ እንዴ አሸረ፣ እግል ሰርገላ በርናምጅ አዜመ እብ ሕበር እግል ልትከደም ክምሰል ለአስትህል ሐበረ። እት ደንጎባ ሙሽተርከት እግል ሰርገላ ፊራሮ ፍድይት ጋራት መዋሰላት ምን ጽባብሕ እግል ልትሐሰብ እግሉ አትፋቀደው። ሕማም ያብሶ እት ሽክነ ሐንገል ወፌሻይ ዓጭም ዔጻት ወመእረር እንዴ ከልቀ እስክ ሞት ለለበጽሕ ዴራይ ወለለዐዴ ሕማም ቱ። እተ ሐልፈት ሰነት ለአንበተት ክታበት ሐዳስ ንፍዮ ወሩቤላ ቅያስ 98 ምን ምእት እብ ሰርገል ክምሰል ተመት፣ እብ ዓመት መትመዳድ እብ ደረጀት ወጠን ህዬ እብ 95 ምን ምእት ክምሰል በጽሐት ወሳይቅ ውዛረት ዓፍየት ለአክድ። ፈርዕ ውዛረት ዓፍየት ግብለት በሐር ቀያሕ እት ሀደፍ እድንያይ ቀዋኒን ዓፍየት ለረከዘ ተእሂል ክምሰል ሀበት ተአመረ። ለፈርዕ ውዛረት ዓፍየት እቅሊም ግብለት በሐር ቀያሕ እተ ሀደፍ እት እድንያይ ቀዋኒን ዓፍየት ለረከዘ ምን ለትፈናተው ሰብ ሽርከት ለሻረከው ክልኤ አምዕል ተእሂል ነዘመ። ዲባት ዮም 29 ኦጎስት ዲብ ዐሰብ ለተሀየበ ተእሂል እብ ሰበት ተፍቲሽ መራክብ ወአግቡይ ሂበት ሸሃደት ዓፍየት ወነዳፈት፣ አከዶት በቃዐት አላት ምን ሐይዋናት እት አዳም ለለዐዴ ሕማማት ወአግቡይ ዳፍዖት እተ ክምሰልሁመ አህምየት ሽቅል ሕበር ምን መትሐሳር ለልትሀየቦም አግደ አርእስቶም። ሙዲር ዓም ፈርዕ ከደማት እጅትማዕየት እቅሊም ግብለት በሐር ቀያሕ ሰይድ ሑመድ ሱር ዐሊ፣ ለተእሂል ምስላ ባእያማህ ለህሌና መርሐለት ሐዳስ አህምየት ዐባይ ክምሰልተ እንደ አሸረ፣ ክፋል ናይላ ምን እንደ ሐመምካ መትሳራይ ምን ቀዳምካ መትነጃይ ለልብል መብዳእ ለልትበገስ ሰበት ቱ፣ ሙሽተርከት እብ ዋጅብ ልሽቀው እቡ ትፋና። መስኡል ፈርዕ ውዛረት ዓፍየት አሰይድ አሰፋው ነጋስ እብ ጀሀቱ፣ እተ ዓለምና ዲብ ሐቴ ቂሾት ለትበደለት ኢነት ሕማማት ምስል ሐረከት ወድ አዳም ወሐይዋናት እብ ለትፈናተ አግቡይ ምን ዐድ ዲብ ዐድ ዲብ ለዐዴ ተሐዲ ጋብእ ክምሰል ሀለ እንደ ሐበረ፣ ውዛረት ዓፍየት ምስል ሰብ ሽርከተ እንደ ተዓወነት ትወድዩ ለህሌት መዳሊት ሀደፉ ሀወኖት ለመሻክል ክምሰልቱ አብርሀ። ዲበ መናሰበት ሰብ መቅደረት ኳራንቲን ውዛረት ዓፍየት ዲብ መናግእ በህለት ሚናት መከረቂ ጣይራት ወናይ አርድ መራክዝ ተፍቲሽ እብ ሰበትለ እግል ልግበእ ለቡ መትደጋግ ሐብረ ፋይሕ ሀበው። እት እቅሊም ቅብለት በሐር ቀያሕ ፊራሮ ዐማር ከረም ደረሳ እት ዳፍዖት ባዶብ ወመሻክሉ ተረት ዐባይ ለአገደ ክምሰል ሀላ፣ እት ውዛረት ተዕሊም መቅርሓይ ናይለ ፊራሮ መምህር ፍስሐጼን ተኪኤ ሐበራ። ደረሳ እት ዎሮት ወርሕ ለወዱ ወራታት ዐማር አሳሰን እት ዓቅቢት ማይ ወትርበት ለአተርከዘ ሰበት ቱ፣ እሊ ሄኒ ጥናብ ምድር እት አካኑ እግል ለአቅብል፣ እብ መትባዳል በህለት ጀው ለመጽእ መጋድዐት እት ዳፍዖት ለለአመጽኦ ፍገሪት እብ ቀሎ ቀሎ ኢልትረኤ። ምስል ኤሪና እተ ለወደያ መቃበለት መምህር ፍስሐጼን፣ ዮም ዓመት ምን 7 ዩንዮ እንደ አንበታ፣ እት አርበዕ ሙዴርያት በህለት ግንዳዕ፣ አፍዐበት፣ ነቅፈ ወቅሮረ፣ እት 52 መራክዝ ለትፈረረው ዝያድ 1100 ደረሳይ ካልኣይት ደረጀት፣ እብ ሙደርሲኖም ወሰብ መቅደረት ሐርስ እት ልትመቃርሖ፣ ስያብ 11,000 ሕፈር እንደ ሐፍረው ሸትል ክምሰል ተክለው፣ ዝያድ 5 ኪሎ ሜትር አሽረዓት ሐዲስ ክምሰል ሸቀው፣ ዝያድ 16 ኪሎ ሜትር አግቡይ ወመጥወይ ወሓይዝ ክምሰል አስነው አፍሀማ። ኢወጀዶት ካፊ ሸትል ምነ ምህም ለትረአ መታክል ሰበት ቱ፣ ለከሶም ጀሃት ልብ እግል ልክረው እግሉ ለትፋና መምህር ፍስሐጼን፣ ለገብእ ናይ ገማል ወዐማር ወራታት ፍገሪት እግል ተሀለ እግሉ፣ ሙጅተማዕት መታብዐት ወመራዐየት ዶሩ እግል ሊደ ትፋና። እት እቅሊም ቅብለት በሐር ቀያሕ እት ምግብ 10 ሰነት፣ እብ ፊራሮ ዐማር ደረሰ 178,000 ሸትል ክምሰል ሸትለው፣ 80 ምን ምእት ምኑ ሄኒ ክምሰል ነጅሐ፣ ክምሰል ዮመ ዝያድ ዎሮት ሚልዮን አሽረዐት ወአክረት ልትሸቀ ዲብ ሀለ፣ ምኑ ለኢለሐውን ክምሰል ሰነ ተቃሪር ውዛረት ሐርስ ወተዕሊም ለአፍህሞ። እሊ ናይ ሸትል በርናምጅ እግል አደቀቦት፣ እብ ደረጀት እቅሊም ቅብለት በሐር ቀያሕ ሰብዐ ናይ ገማል ነዋዲ ደረሰ ክምሰል ተአሰሰያ፣ እብላ እት ዐማር ወሸትል ለወደያሁ ከደማት ሄኒ ዲብ ጀዋእዝ ክምሰል በጽሐያ ልትአመር። ሰብ ጀራዲን ሙዲርየት ዐዲ ቀይሕ እተይ ሰኒ እግል ልጃቅፎ እግል ልትከምከሞ ወለልትሀየቦም መምርሕ እብ ዋጅብ እግል ልትነፈዖ እቡ፣ ዲበ ዮም 12 ኦጎስት ዲበ ለተሀየበዮም መሓደራት መትፋቀዲ ትቀደመ። ለእብ ሰብ መቅደረት ሐርስ እቅሊም ግብለት ወመአሰሰት ብሑስ ሐርስ ሐልሐለ ለተሀየበ መሓደራት፣ ዲበ መትነፋዕ ዘርእ ወጂብ ወሕፍዘት ዘርእ ድንሽ ለረከዛቱ። በዐል መቅደረት ዐማር ብቀል አሰይድ ተክሌ በራኪ እተ ለሀበዩ ሐብሬ፣ እግል ዘርእ ድንሽ ወጂብ ውጢት ሰበት ተ፣ ሐረስቶት እሊ በክት እሊ እንደ ትነፈዐው እቡ፣ እግል ዝያድ እተይ እግል ልክደሞ ወሽፍር ጠቢዐት እንደ አዳለው እተዮም እግል ለአደቅቦ መክራ። ዲበ መአሰሳት ብሑስ ሐርስ ሐልሐለ ባሕስ ሐምለ ወፈዋክህ ሻብ መድሃነ ሀይለ እብ ጀህቱ፣ መትከምካም ፋኢደት ሰበት ቡ፣ እግል ልትከምከሞ ወምስል ሐረስቶት እግል ልትሳደው ትፋና። ሰብ ጀራዲን እብ ጀህቶም፣ ዘርእ ሐዲስ ዶል መጽእ አግቡይ እግል ለአምሮ፣ ሐብሬ ወአትፋዝዖት እግል ልትሀየቦም ትፋነው። ሙዲር ሙዲርየት ዐዲ ቀያሕ ሰይድ ሀብታይ ተስፋዝጊ ዲበ ለሓለፈ ልእከት፣ ጅህዶም እንዳ አደቀበው፣ ምን ዐዳጋታት ድዋሮም ለለሐልፍ እተይ እግል ልጃቅፎ ሕበር እግል ልክደሞ ትላካ። እት ሐጋት ወድዋራ ምን ዮም 8 አስክ 12 ኦጎስት ለዘልመት ዝላም ትርድት እት አብያት መዳርስ ወንዋይ መደረት ወዴት። እብላ አምዕል ወላሊ እምበል አትካራም ለዘልመት ዝላም እት ሽብህ መዲነት ሐጋዝ ዐስሮታት አብያት ለሀግግ ዲብ ሀለ፣ ዚንጎ አርበዕ መስከብ ሙደርሲን ክምሰል ትቀንጠጠ። እብላ መደረት ሄኒ እት አርበዕ ነፈር ክቡድ ወቀሊል ጅራሕ ክምሰል ሳደፈ ወኪል ኤሪና ሐበረ። እምበል እሊ፣ እት እዳረት ደዋይሕ ግላስ ሰብዓ ተክል ለሀግግ ዲብ ሀለ፣ እት እዳረት ደዋይሕ ዐድ ፋካይ 12 ገመል ውሒዝ ክምሰል ገለዮም፣ ምነ እዳረት ደዋይሕ ለትረከበት ሐብሬ አፍሀመት። ዲብ አክባር ካርጅ እግል ንትዐዴ። እዳረት ጀበል ጣርቅ ካርዐተ ለጸንሐት መርከብ ኢራን እግል ትጠልቃ ክምሰል ቀረረት ተሐበረ። ለእዳረት እለ ሸርሐት፣ ለመርከብ ራፍዐቱ ለዐለት ቤትሮል አስክ ሱርያ ትገይስ ክምሰል ይዐለ እብ ክቱብ ክምሰል አከደቱ። ብሪጣንያ እብ ሰበት ለእብ አሜሪካ ለትቀደመ ጠለብ አስክ እለ በሊስ ምንመ ይሀበት፣ ለቀድየት እበ ከስስ ዮም 15 ኦጎስት ለዐመልየት እግል ትግበእ ክምሰልቱ እዳረት ጀበል ጣርቅ ትእምርት ህሌት። ለመርከብ ዲብ ሐልፈ ዮም 4 ዩልዮ እብ አንፋር ቅዋት በሐር ብሪጣንያ ዲብ ከሊጅ ጀበል ጣርቅ እብ 28 ሸቃለያ ክምሰል ትከረዐ ተቃሪር ለሐብሮ። ለቤትሮል ጻዕነት ክምሰል ዐለት ለትትሀደግ መርከብ ዲብ ሱርያ ቅሩር ለሀለ መነዕ እንደ ኬደት ዲብ በዐድ ገይስ ክምሰል ዐለት ብሪጣንያ ዲብ ተሐብር ጻንሐት ተ። ምናተ፣ ዲበ መርከብ ቤትሮል ብሪጣንያ እለ ለትመስል ናይ ከርዕ ምስዳር ናሰት ለህሌት ኢራን ለትቀደመት ሸክወት ናክረት ህሌት። ለምስዳር ዲብ ማይ ከሊጅ ዐረብ እብ ዓመት ከሊጅ ጀበል ጣርቅ ሄኒ ፍንቲት ለትከለቀ ኢመስኩበት ክምሰል ትኬልሙ ለባካት ምን ቅሩብ ለደሉ መተቅብለት ሸርሐ። ዲብ ኡጋንዳ ቅያስላ እብ ጥጋዕ ለልትጸበጦ ምስላ ናይለ ሐልፈት ሰነት ዲብ ልትረአው፣ ዲብ ሰነት 2019 እብ ዝያድ 4 ምእታይት ክምሰል ወሰካ ተቃሪር ዓፍየት ናይለ ዐድ ለሐብሮ። እብ አሳስለ ተቃሪር፣ እብ ሕማም ናይለ ትጸበጠው አንፋር ዕልብ እትለ ሰነት እላ እብ 1.4 ሚልዮን ባጽሕ ክምሰል ሀላ፣ አማት ምኖም ሄኒ እብ ሕማም ክምሰል ሞተው እሙር ሀላ። እት በዝሕ መጽእ ለሀላ ሸዐብ ወነቂስ መትነፈዕ ናሙስየት ምና ገሌ ምን አስባብ ዐደዮ ለሕማም ክምሰልቱ ሀያት ዓፍየት ኡጋንዳ ሸርሐው። ልክነ ዲብ እንቱ፣ ዲብ ገሌ ድዋራት ዐለም ደዋ ለትክህል ጫጮት ትትፋረ ክምሰል ህሌት ሰብ መቅደረት ዲብ ለሐብሮ፣ ለዛህረት እለ ዲብ ኡጋንዳ ሱድፍት እግል ኢትግበእ ፈርሀቶም ሸርሐው። ዲብ ኡጋንዳ ጥጋዕ ፍንቲት ምን 5 ሰነት ወተሐት ለአዕማሮም አጀኒት ምን አግዳ ቄትለት ሕማም ክምሰልቱ ልትሸረሕ። ዲብ ሩስያ ጣይረት ሰፈር ናይ ሸዐብ ዲብ ሰፈር ሐቆለ ሳደፈያ መሻክል እብ ሸፋግ ክምሰል ትከሬት እበ ለትነሰአት ምስዳር ህዬ ዝያድ 230 ሙሳፍሪን ወሸቃላ ክምሰል ነጀው ትሸርሐ። ለዮም 15 ኦጎስት ዲብ መዲነት ሞስኮ ለሳደፈት ሐደስ፣ ለጣይረት እግል ትዑል ዲብ ለአንበተት እቱ ኢነት፣ ምስል ሰራይር ሐቆ ለዳገሸት ገሌ ምነ ሰራይር ዲብ መቶር እንደ አተው መሻክል ክምሰል ከልቀው ተአመረ። ወድ 41 ሰነት ሰዋግ ለጣይረት ዲብ እቅሊም ክሬምያ ትገይስ ለዐለት ጣይረት፣ ለነስአያ ናይ መንገፎ ምስዳር ምን ብዝሓም ጀሃት እብ ዓመት ሕኩመት ሩስያ ሄኒ ፍንቲት መትዐጃብ ራክብ ሀላ። ሰዋግ ለጣይረት ዲብ ገርሀት ክምሰል ትትከረ እንደ ወዳ ለናይ ደሐን ምስዳር ነስአ። ዲበ መናሰበት 23 ነፈር ጅራሕ ቀሊል ክምሰል ሳደፈዮም ሀይአት መዋሰላት ጀው ሩስያ ሐበረው። ሓይሳም ወሓይሳት መተቅብለትና እግል ለሰዓት እለ ዱንያ ምን ዐና አክባር ዲብ ለታም ሀላ።